ପୂର୍ଣ୍ଣିମା ସବୁ ଭଉଣୀ ତ ଭାଇ ହାତରେ ଆଜି ରାକ୍ଷୀ ବାନ୍ଧୁଛି। ଆଜି ମୋ ହାତଟି ଖାଲି ପଡ଼ିଛି। ଯେତେବେଳେ ମୋ ଭଉଣୀ ମୋ ପାଖରେ ଥିଲା ଜୀବନଠାରୁ ବେଶୀ ଭଲ ପାଉଥିଲା ମୋତେ। ଆଜି ଯେତେବେଳେ ସିଏ ମୋ ପାଖରେ ନାହିଁ ମୋତେ ଲାଗୁଛି ମୁଁ ବଞ୍ଚିବି ନା ମରିବି। ବଞ୍ଚିବା ଯାହା ମରିବା ତାହା। ଏ ଭଉଣୀ ତତେ ମୁଁ ଶପଥ କରି କହୁଛି ଯିଏ ତୋ ସାଙ୍ଗରେ ଖେଳିଛି ଏବଂ ତୋତେ ସେ ମାରିଛି ମୁଁ ତାକୁ ପ୍ରତିଶୋଧ ଆଣି ତୋ ଆଗରେ ଠିଆ କରିବି। ଏଇଟା ମୋର କଥା ନୁହେଁ, ଏଇଟା ତୋ ପାଇଁ ମୋର ଗୋଟେ ଚ୍ୟାଲେଞ୍ଜ। ଥରେ ଖାଲି ଭଗବାନଙ୍କୁ ଡାକୁଛି ଥରେ ସେ ଲୋକଟି ଦେଖାଇଯାଉ ମୋ ସାଙ୍ଗରେ ତାକି ମୁଁ ଗୋଡ଼େଇ ଗୋଡ଼େଇ ମୋ ପାଦରେ ମଚକି ତୋ ପାଖରେ ଠିଆ କରିଛି। ହେ ପ୍ରଭୁ ଏଇ ଲୋକଟି ଯେମିତି ମୋ ଆଗକୁ ଆସେ। ହେ ପ୍ରଭୁ ଟିକେ ମୋ ଡାକଟି ଶୁଣିବେ ତମେ। ତମେ ମୋ ଭଉଣୀକୁ ମାରିଛ? तो सोला को छाड़ी आज तो देई तुम्हारी वो भौणी सबल थिले मंत्री रागी गले टोटल मेंटा मु जा हो ना काहे कि मु भी भला थिले चासी थी रागी गले मु ए महाबल बाजी आइगा सही पंगा नबो भौणी तुम्हारी क्यों आज तो नहीं मु तो सब को भौणी आ करे पकी जीवंता काटी देवी ना के काउ काटी आ सुना तुम्हारी तुम्हारी मोती मारिए तो ए मार तो पंगा नबू तो एधा पर को चली जीवो हमू भौणी पाठ को पड़ा देख भौणी आज तो तोते जे मारिथिला मुटा पॉइंट तो पाखरे थई देइछि तेणु तुम एथि कहूछि मो परे आसी आउ जन्म नहीं पुणी मो हाथ राखी बांध देइछि।